ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງເສັງຢູ່ຄາອໍ. ວັນມື້ໃນຕົກແມ່ນຢູ່ໃນວັນທີ 17 ເດືອນທັນວາ 6 ປີ 2026 ໃນຄາເລ ເຂົາແລະຍິບເອົາຕັ້ງສາມຫົວຂໍ້ຂ່າວໃນເມືອງນອກເມືອງເສຕິມາຕ່າງເຖິງນີ້ ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄາອໍ. ຫົວຂໍ້ຂ່າວທີໜຶ່ງ ເມືອງຢູເຄຣນເອົາເຮືອບິນໂດຣນປ່ອຍໃສ່ໂຮງຈັກເຮັດອອກນ້ຳມັນ ວຽງມອສໂກ ເມືອງຣັດເຊຍ. ຫົວຂໍ້ຂ່າວທີສອງ ເຮືອບິນປ່ອຍໝາກຂອງເມືອງອາເມລິກັນລຳໜຶ່ງ ຢາດຕົກກ້ອຍ ຄົນຕາຍແປດກໍ. ຫົວຂໍ້ຂ່າວທີສາມ ສຶກມານຕີກວ່າຮົບຊຸມສຶກເມືອງລາ ແລະ ສຶກວາກວ່າໃນຄາອໍ. ວັນດ້ານສຸດໃນເຮົາຂ່າວອັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ເມືອງຢູເຄຣນເອົາເຮືອບິນໂດຣນປ່ອຍໃສ່ໂຮງຈັກເຮັດອອກນ້ຳມັນ ວຽງມອສໂກ ເມືອງຣັດເຊຍ ໃນຈອມກັນຄາ. ເຈົ້າໜ້າທີ່ຣັດເຊຍເຂົາລາດວ່າມີໂດຣນໄລ່ມາຢື້ໃສ່ໂຮງຈັກເຮັດອອກນ້ຳມັນເໝັນ ອັນມີທີ່ນອກວຽງມອສໂກນັ້ນເສ ໄຟໄໝ້ເລ ແລະ ມີລອງລູກຊຸມຕັ້ງນຳ. ຝ່າຍທາງຢູເຄຣນກໍຕຸ້ມຕອບວ່າລອງຕຶກຢື້ນັ້ນເປັນລອງຕອບແທນຄືນໃນເຍົາ. ວາຍເສ ມອສໂກປ່ອຍເຮືອບິນໂດຣນ 600 ລຳ ຫຼື ແລະ ໝາກໜູໄຟ 70 ລູກເຍົາ ເຮັດໃຫ້ມີຄົນຮູ້ຕາຍ 11 ກໍເສ ເຮັດໃຫ້ກອງພະອອສຕໍແຕກ ອັນປາໃນເສັ້ນໝາຍຢູ່ສະໂກ ທີ່ວຽງກີບນັ້ນ ໄດ້ຮູ້ຫຼຽວກວ່າເສເຍົາ. ແທງວັນໜຶ່ງມາກໍ ຢູເຄຣນໄດ້ຕຸ້ມຕອບຄືນວ່າໃນຄາ. ຜູ້ກອນວຽງມອສໂກ ຊາກີ ໂຊປີຢານຽນ ລາດທີ່ສື່ຂ່າວອັນລົງປອງເຊິ່ງຣັດເຊຍກຸມກຳນັ້ນວ່າ ໃນຄາວຕັ້ງ 24 ຊົ່ວໂມງໃນ ຜູ້ຂຽນຕຶກສືບເອົາເຮືອບິນໂດຣນປ່ອຍໃສ່ວຽງມອສໂກຢູ່ເສ ມີໂດຣນລຳໜຶ່ງກວ່າເຕີໃສ່ໂຮງຈັກນ້ຳມັນ ແລະ ມີລອງລູກຊຸມໄຟໄໝ້ເສ ລອງລູກຕາຍບາດເຈັບແຕ່ອຳໄດ້ມີໃນເຍົາ. ໂຊປີຢານຽນລາດວ່າ ເຂົາໄດ້ເຮັດຫ້າມເຮືອບິນໂດຣນ 60 ລຳ ອັນໄລ່ປ່ອຍໃສ່ວຽງມອສໂກໃນເສ. ຂ່າວງາວເຈເມືອງຣັດເຊຍ TASS ອອກໄວ້ວ່າ ລອງອັນຢູເຄຣນເອົາເຮືອບິນໂດຣນປ່ອຍໃສ່ວຽງຫຼວງຣັດເຊຍນັ້ນປອກໃນ ເປັນອັນໃຫຍ່ສຸດໃນປີໃນວ່າໃນ. ຜູ້ມີປຸນພອນໃນພື້ນທີ່ເຂົາ ຝ່າຍຈານວັນຕົກວຽງຫຼວງ ອັນມີໂຮງຈັກເຮັດອອກນ້ຳມັນ ອັນຄອມພານີແຮງໄຟຟ້າຣັດເຊຍ ແກັດໂປຣນເຮັດການນັ້ນ ໄດ້ປິກອຶດເສັ້ນຕາງໄວ້ເສ ເຮັດຫ້າມລອງກວ່າມາໄວ້ໃນເຍົາ. ລົງປອງເຊິ່ງເຊແລນສະກີກໍຢືນຢັນລາດວ່າ ລອງຕຶກຢື້ໃນເປັນເມືອງຢູເຄຣນກໍຕຶກຢື້ໃນ. ເຊແລນສະກີລາດເນີສື່ຕົງວົງກົນວ່າ ກຳໃນທີ່ໜ້າດິນມອສໂກນັ້ນ ໄລ່ຫັນນຳກັດໂດຣນຢູເຄຣນ ອັນເຮັດໄລ່ການໄກນັ້ນເສ. ໂດຣນລຳໜຶ່ງກໍໄລ່ກວ່າເຕີໃສ່ໂຮງຈັກອັນເຮັດອອກນ້ຳມັນເໝັນ ອັນຍານໄກກັນ 310 ຫຼັກນັ້ນໃນຄາ. ເຊແລນສະກີໄດ້ປືນເຜົາແຄບາງເນີສື່ຕົງວົງກົນ ອັນເຮືອບິນໂດຣນອັນອຳມີຄົນຂີ່ນັ້ນ ບິນລັດຜ່ານເນີໂຮງຫໍ ອັນຄົນຢູ່ເຊົານຳນັ້ນເສ ລົງມາໄຖແຄບາງຮິມອອງທີ່ການປ້າຍໝາກມີອັນມີໄຟໄໝ້ນັ້ນວ່າໃນ. ເຊແລນສະກີລາດວ່າ ອັນນັ້ນເປັນລອງຕຸ້ມຕອບອັນຣັດເຊຍເຂົາຕຶກຢື້ແລ ເປັນລາຍຕາງຕາເດຈັນອອກວາງຕຶກນັ້ນໃຫ້ເຈີເຍົາໂຕກວ່າວ່າໃນຄາ. ເມື່ອປົນມາໃນເມືອງຢູເຄຣນອຳຕ້ອນຕຶກຢື້ໄດ້ເຖິງວຽງຫຼວງມອສໂກ ເມືອງຫຼວງຣັດເຊຍຄາເນາະ. ກ້ອຍກະວ່າມື້ຫຼຽວໃນກໍບາງຕຶກນັ້ນກໍເຖິງກວ່າໄດ້ທີ່ວຽງຫຼວງມອສໂກໄດ້ໃນຄາ. ສືບເຊິ່ງໃນເຮົາຂ່າວອັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ເຮືອບິນປ່ອຍໝາກຂອງເມືອງອາເມລິກັນລຳໜຶ່ງຢາດຕົກກ້ອຍ ຄົນຕາຍແປດກໍໃນຈອມກັນຄາ. ເຮືອບິນປ່ອຍໝາກແຊນ P-52 ຂອງທັບລົມເມືອງອາເມລິກັນລຳໜຶ່ງ ຢາດຕົກເສ ມີຄົນຮູ້ຕາຍກວ່າຈອມແປດກໍວ່າໃນຄາອໍ. ເມື່ອໃນວັນທີ 15 6 ເດືອນ 2026 ຍາມຕາມຄ່ຳ ທັບລົມເມືອງອາເມລິກັນເຂົາເອົາເຮືອບິນປ່ອຍໝາກແຊນ P-52 ລຳໜຶ່ງ ສາມບິນດ້ວຍ ເມື່ອຕາກົດທັດດ້ວຍເຄື່ອງຈັກໃນເມືອງກູປອກນັ້ນ ລູກທີ່ວາງເຮືອບິນອັນມີໃນເຈຕອນ ແຄລິຟໍເນຍ ປອດຈານ ບິນຂຶ້ນກວ່າອຳຕັນຫຶງສັງ ຂຶ້ນຢາດຕົກມາແລ ເອົາໄຟໄໝ້ເຮືອບິນກວ່າຮາວແຮງວ່າໃນຄາ. ຝ່າຍທັບລົມເມືອງອາເມລິກັນອອກມາປືນເຜົາລາດວ່າ ຄົນປາກວ່າຈອມເນີເຮືອບິນ ເຊິ່ງເປັນຜູ້ຫາບການໃນທັບລົມ ແລະ ຜູ້ຫາບການລົງປອງເຊິ່ງຮູ້ຕາຍທັງເສັງ. ກ່ຽວດ້ວຍລອງໃນໄລ່ປອງຂ່າວສູ່ຄົນເຮືອນໃຜມັນ ແລະ ເຕະປືນເຜົາເສັ້ນໝາຍຄົນເຊິ່ງຮູ້ຕາຍກວ່ານັ້ນໃນຄາວຕັ້ງ 24 ຊົ່ວໂມງຢູ່. ຍ້ອນສັງແລເຮືອບິນຢາດຕົກອັນວ່ານັ້ນແຕ່ບໍ່ໄດ້ຮູ້ລອງຕາງມັນແຕ່ຕໍ່ ຕາເຕະກົດທັດໃຫ້ຮູ້ລອງຕາງມັນນັ້ນກໍເຕະໄດ້ໃຊ້ຄາວຍາມມັນຫຶງຢູ່ໝອກ 1 ເດືອນ. ຕາເຕະຮາຍງານລອງຫົວຍ່ອຍມັນຊ້ຳ ເຕະໄດ້ໃຊ້ຄາວຍາມຫຶງໝອກ 6 ເດືອນວ່າໃນຄາ. ເຮືອບິນແຊນ P-52 ໃນເປັນເຮືອບິນເກົ່າແກ່ອັນໃຊ້ຖືມາໃນທັບລົມເມືອງອາເມລິກັນຄາວຫຶງເຍົາ. ເຈເມື່ອພ້ອມປີ 1950 ອາເມລິກັນໃຊ້ຖືເຮືອບິນແຊນໃນມາໃນແຜນການເສິກ. ໃນປາງຕຶກອາເມລິກັນ ແລະ ອີຣານໃນກໍອາເມລິກັນໃຊ້ຖືປາເຮືອບິນປ່ອຍໝາກແຊນໃນເໝືອນກັນ. ເຮືອບິນແຊນ P-52 ໃນລູກທີ່ຕັ້ງສູງ 50,000 ທັດເສ ປ່ອຍໝາກໄລ່ອັນມີນ້ຳໜັກ 70,000 ຕັນໃນຄາອໍ. ໃນຄາວຕັ້ງ 2 ວັນມາໃນ ອາເມລິກັນໄດ້ຊຸມເຮືອບິນກວ່າສອງລຳ. ເມື່ອວັນທີ 13 ເດືອນຈູນນັ້ນກໍເຮືອບິນຕຶກແຊນ FA ຊຸມມາເຣນຢາດຕົກຍ້ອນເຄື່ອງຈັກມີບັນຫາ. ຜູ້ຂັບເຮືອບິນຕັນແຫວນອອກຈອມຊ່ອງບິນ ແລະ ລອດສາຍໃຈກວ່າໃນເຍົາ. ເມື່ອໃນໜັງເກົ່າ ເຮືອບິນຕໍ່ສົ່ງໂຄຂອງແສນ AN-32 ຂອງຕັບລົມເມືອງອິນເດຍ ປະຫຼາດອອກເໜີເສັ້ນຕາງແລ່ນ ແລະ ໄຟໄໝ້ ຄົນສຶກລູກຕາຍຫ້າເກາະ ເມື່ອໃນວັນທີ 13 6 ເດືອນ 2026 ນັ້ນໃນຄ່າອໍ. ຖືໄດ້ວ່າເຮືອບິນແສນໃນກໍມັນຫຶງຕິດໆຄ່າເນາະ. ສືບສະແນວຂ່າວອັນກັນກວ່າຖອນຍິນດ້ວຍຫົວຂໍ້ຂ່າວທີສາມ ແຕ້ມຕາມໄວ້ວ່າ ສຶກມານເຕະກວ່າຮວບຈຸມເມືອງລາ ແລະ ສຶກວ້າໃນຈອມກັນຄ່າ. ສຶກມານຍຶດເມືອງອັນແຕ່ງຕັ້ງຂຶ້ນໂຕເກົ່າພີ່ນ້ອງປອງຈຶ່ງໄວ້ ຫາງແຮນເຕະກວ່າຮວບທົບອຸບໂອຈອມຜູ້ນຳຈຸມສຶກວ້າ ຕັ້ງຈຸມສຶກເມືອງລາ ໃນຄາວຕາງກາງເດືອນຈຸນ ປີ 2026 ໃນວ່າໃນຄ່າ. ຕົວແທນຝ່າຍສຶກມານທີ່ເປັນຈອມສຶກຫຼວງຢາເປ້ນຳໜ້າ ເຕະກວ່າຮວບຈຸມສຶກວ້າໃນວັນທີ 18 6 ເດືອນ 2026 ມື້ພຸກໃນ ທີ່ວຽງປາງຊ້າງ ເງົາງຸ່ນສຶກວ້າໃນເຍົາ. ລອງເຕະຮວບອຸບໂອ ລອງງຳເຢັນຕັ້ງສຶກມານໃນ ຝ່າຍສຶກເມືອງລາແຕ່ຢືນຢັນເປັນທາງການໄວ້ເສຍຕາ ຝ່າຍຕັ້ງສຶກວ້າແຕ່ໄປຍອມຮັບຜົນທີ່ຜູ້ສື່ຂ່າວໄປປຶດລັດເປັນທາງການສັງວ່າໃນ. ຈຸມສຶກເມືອງລາ LNDA ຕັ້ງຈຸມສຶກວ້າໃນ ອຳເຂົ້າປະໄວ້ໃນເສັ້ນໝາຍຈຸມສຶກເຈີລົງລາຍມືກຶດຕຶກປັດປື້ນຕົວເມືອງ NCA ໄວ້ເສຍຕາ ໃນຄາວຕາງ 30 ປີປາຍໃນ ເອົາລອງງຳເຢັນໄວ້ຕັ້ງສຶກມານ. ພາຍຫຼັງຈອມສຶກສຶກມານຍຶດເມືອງມິນອອງລາຍ ໄດ້ຂຶ້ນຊັ້ນເປັນຈອມສຶກມິນອອງລາຍແລ້ວ ຈູກຽບກຳກ້ວຍ ຈຸມສຶກເມືອງລາ ແລະ ຈຸມສຶກວ້າອອກລິກປືນເຜົາຍິນດີຮັບຕ້ອນໂຮມຈຸມອ່ອນຕັ້ງສຸດເປີນມາ. ແຜນການຄາວຕາງປາກວັນອັນດົງປອງຈຶ່ງສຶກມານຍຶດເມືອງຕຳໄວ້ຕາເຮັດສ້າງ ຄາການງຳເຢັນນັ້ນ ຍາມດຽວຝ່າຍສຶກມານຮ້ອງເອົາຈຸມຍຶດກອງກາງເຈົ້າເຄືເຈີລົງລາຍມື NCA ແລະ ອຳລົງລາຍມືນັ້ນ ມາຮວບອຸບຈອມກຳຈຸມຈອມໜັງຂັບເຄື່ອງໄວ້ນັ້ນຢູ່. ພ້ອມຈຸມຍຶດກອງກາງເຈົ້າເຄືຫຼາຍໆຈຸມກໍຮວບທົບອຸບໂອຈອມສຶກມານທີ່ວຽງຫຼວງເນປີຕໍນັ້ນ ແມ່ນຄາວຍາມມິນອອງລາຍອອກຄາວຕາງກວ່າຮວບອຸບຈອມຈອມຈຶ່ງເມືອງເຂດສີຈິ້ນຜິງເໝືອນກັນ. ຜູ້ປັກຕາປະຕ້ວຍຈອມການເມືອງການສຶກເມືອງໂຫມຕຸມກ້ອນໜຶ່ງແຕ່ທັດສາງລັດນີ້ໄວ້ວ່າ ວ່າຕັ້ງເມືອງລາແຕ່ເຂົາໃກ້ຮວບອຸບຈອມສຶກມານຢູ່ ຮ້ອງເມື່ອລະກໍກວ່າມື້ນັ້ນ ລຳລອງສຸດແຕ່ເຂົາຕຳອຳຢື້ກັນນັ້ນນາ. ບັນຫາອັນໜຶ່ງແຕ່ ຈອມເຂົາໄດ້ຍອມລົງລາຍມື NCA ເປັນທາງການໃນກ້ວຍ ພໍຝ່າຍເມືອງເຂດປັນແຮງອີມາແຕ່ ຕີຈ້າງລຽກລາຍກວາດແທ່ງມິວໜຶ່ງກໍເປັນໄດ້ຢູ່ໃນເຍົາ. ຄອດພອດຄອມມິຕີຈັດການງຳເຢັນເມືອງໂຫມຕຸມໃນເສ ເມື່ອໃນວັນທີ 4 6 ເດືອນ 2026 ປົນມາໃນ ຮວບທົບອຸບໂອຈອມຈຸມສຶກໄຕຫຼຽງ ວາຍນັ້ນຮວບທົບອຸບໂອຈອມຈຸມຍຶດກອງກາງເຈົ້າເຄືເຈັດຈຸມ ເຈີລົງລາຍມື NCA ໄວ້ນັ້ນເສ ສືບຮວບອຸບໂອຈອມປາຕີມາຊົງຈຶ່ງໄຕ້ SSPP ບ້ານໄຮແທງ. ໃນຄາວຕາງມິນອອງລາຍໄດ້ຄອດແຜວໄວ້ໃນເມືອງເຂດເສ ຮວບອຸບໂອຈອມສີຈິ້ນຜິງ ຈອມຈຶ່ງເມືອງເຂດຢູ່ນັ້ນຊ້ຳ ຫາງແຮນໄດ້ຮວບອຸບຈອມສຶກວ້າຕັ້ງເມືອງລາແທງວ່າໃນຄ່າອໍ. ແຕ່ແລວ່າສຶກວ້າຕັ້ງເມືອງລາໃນກໍໝອບປິ່ນປາຍໄຂ່ລອກເຕະໆໃນຄ່າເນາະ ເອົາງຳເຢັນມາຄາວຕາງ 30 ປີປາຍແລ້ວ ປົກປ້ອງແຮງສຶກ ແຮງເຄື່ອງກອງກາງ ແຮງປາຍໝາກມີ ແລະ ແຮງກົນເຈີໃນໃນຄ່າ. ຕັບສຶກ SSPP ຄູຂຽວຫວານໄຮຊ້ຳ ເອົາງຳເຢັນມາແລ້ວ ເປ້ກິນຄົນເມືອງ ອຳປົກປ້ອງຄົນເມືອງປາຍເສມກະ ຊ້ຳເຕັກຕຽງຄົນເມືອງ ແລະ ເກັບຂວັນຫ້າວແຮງ ເກັບສຶກຫ້າວແຮງເຈີໃນກໍເປັນມາໃນຄ່າເນາະ. ເນັ້ນສຸດມາຂອບໃຈນຳເຖິງພີ່ນ້ອງເຂົາເຈີອັນເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄ່າອໍ. ໝາຍສູງຕັ້ງເສັງຄ່າ.